ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܕܣܘܒܪܐ ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ، ܒܗܕܝܪܘܬܐ ܕܟܗܢܐ ܩܫܝܫܐ ܢܝܠܘܣ ܘܩܫܝܫܐ ܐܦܪܝܡ ܡܢ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ ܠܝܢܫܘܦܝܢܓ، ܐܝܢܝ ܕܝܠܗ 2 ܣܥܬ̈ܐ ܪܚܩܐ ܡܢ ܟܣܠܢ ܓܘ ܣܬܘܟܗܘܠܡ. ܘܫܡܫ̈ܐ ܘܟܠ ܐܢܝ ܕܦܪܘܓܐ ܝܢܐ ܒܚܙܝܐ ܝܢܐ ܐܕܝܘܡ ܠܫܟܠܐ ܚܝܐ ܥܠ Facebook ܕܡܪܝ ܬܐܘܡܐ ܝܢ ܢܘܗܕܪܐ. ܫܟܘܪܐ ܝܘܚ ܠܫܡܐ ܕܐܠܗܢ ܩܕ ܩܡ ܝܗܒܠ ܠܢ ܚܝܠܐ ܘܡܬܡܨܝܢܘܬܐ، ܘܗܡܫܐ ܗܘܝܐ ܝܠܗ ܗܝܪܢܐ ܩܐ ܕܝܢ ܐܚܢܢ ܒܢܝ̈ܢܫܐ ܙܒܘܢ̈ܐ ܘܚܠܫ̈ܐ ܕܠܐ ܝܘܚ ܚܫܝܚ̈ܐ ܩܕ ܟܠܚ ܩܡ ܪ̈ܙܐ ܐܠܗܝ̈ܐ، ܩܕ ܟܠܚ ܩܡ ܡܕܒܚܐ ܕܡܪܝܐ ܘܡܣܩܚ ܨܠܘܬ̈ܐ ܘܡܣܩܚ ܚܩܪܐ ܠܫܡܗ ܩܕܝܫܐ. ܐܠܐ ܗܘ ܒܛܝܒܘܬܗ ܩܡ ܝܗܒܠ ܠܢ ܐܗܐ موهبة، ܐܗܐ gift، ܐܗܐ ܚܠܥܬ، ܩܕ ܡܨܝܐ ܝܘܚ ܟܠ ܚܕ ܡܢܢ ܓܘ ܚܩܠܐ ܕܓܢܗ، ܡܢ ܫܡܫܐ ܘܗܠ ܕܪܓܐ ܕܦܛܪܝܪܟܐ، ܩܕ ܐܢܝ ܚܠܡܬ̈ܐ ܐܚܢܢ ܡܟܡܘܠܐ ܝܘܚ ܩܐ ܚܩܪܐ ܕܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܕܝܘܡ ܐܝܟ ܕܐܡܝܪܝ ܒܗܘܝܐ ܝܠܗ ܚܕܒܫܒܐ ܕܣܘܒܪܐ، ܘܐܕܝܘܡ ܒܫܪܘܝܐ ܝܠܗ ܫܢܬܐ ܥܕܬܢܝܬܐ، ܛܟܣܐ ܕܫܢܬܐ ܥܕܬܢܝܐ ܕܟܐ ܫܪܐ ܡܢ 1 ܒܣܘܒܪܐ ܘܟܐ ܚܬܡ ܒܚܕܒܫܒܐ ܪܒܝܥܝܐ ܕ4 ܕܩܘܕܫ ܥܕܬܐ. ܣܘܒܪܐ ܗܢܘ ܕܝܢ ܝܥܢܝ ܫܚܕܐ، ܡܫܚܕܬܐ، Annunciation، ܝܢ البشارة، عيد البشارة ܦܐܫ ܩܪܝܐ ܒܠܫܢܐ ܛܝܝܐ ܝܢ ܠܫܢܐ ܥܪܒܝܐ. ܘܗܡܙܡܬܝ ܐܕܝܘܡ ܒܬ ܗܘܝܐ ܥܠ ܕܐܟܝ ܡܪܝܐ، ܫܘܒܚܐ ܠܫܡܗ، ܩܕ ܗܝܟ ܥܕܢܐ ܠܐ ܝܠܗ ܫܒܝܩܗ ܓܢܣܐ ܕܒܪܢܫܐ، ܘܗܡܫܐ ܡܘܚܒܐ ܝܠܗ ܩܐ ܓܢܣܐ ܕܒܪܢܫܐ. ܘܒܚܙܝܐ ܝܘܚ ܩܕ ܒܕܐܗܐ ܝܘܡܐ ܕܣܘܒܪܐ ܒܚܙܝܐ ܝܘܚ ܫܚܕܐ ܒܗܘܝܐ ܝܠܗ، ܡܫܚܕܬܐ ܘܚܕܘܬܐ ܒܗܘܝܐ ܝܠܗ، ܩܕ ܐܠܗܐ ܒܬ ܫܕܪ ܩܐ ܕܝܢ ܠܡܠܬܐ ܕܝܗ، ܒܬ ܫܕܪ ܩܐ ܕܝܢ ܠكلمة ܕܝܗ، ܠܘܓܘܣ، ܠܗܡܙܡܢ ܕܝܗ، ܕܝܠܗ ܩܢܘܡܐ ܬܪܝܢܐ، وتجسد ܒܬ ܥܒܕ، ܒܬ ܠܒܫ ܐܢܫܘܬܢ، ܘܒܬ ܚܝܐ ܥܡܢ، ܘܒܬ ܦܐܫ ܩܪܝܐ، ܐܝܟ ܦܝܫ ܠܗ ܝܗܒܐ ܫܡܗ ܒܝܕ ܐܫܥܝܐ ܢܒܝܐ، ܥܡܢܘܐܝܠ، ܗܢܘ ܕܝܢ ܥܡܢ ܐܠܗܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܐܕܝܘܡ ܩܕ ܐܡܪܢ، ܐܢ ܓܫܩܚ ܐܚܢܢ ܓܘ ܬܫܥܝܬܐ ܕܟܬܒܐ ܩܕܝܫܐ، ܒܬ ܚܙܚ ܗܘ ܢܒܝܐ ܐܚܪܝܐ، ܗܘ نبي، ܗܘ prophet ܐܚܪܝܐ ܕܗܘܝܐ ܝܠܗ ܩܐ ܕܝܢ، ܝܠܗ ܡܠܐܟܝ ܢܒܝܐ. ܘܡܠܐܟܝ ܢܒܝܐ ܒܚܬܡܐ ܝܠܗ ܢܒܝܘܬܐ ܕܝܗ ܩܘܪܒܐ ܕ400 ܫܢ̈ܐ BC، ܝܥܢܝ ܡܢ ܩܕܡ ܡܫܝܚܐ. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܩܕ ܐܕܝܘܡ ܡܬܚ ܒܠܐ ܩܕ ܐܡܪܚ ܡܢ ܡܫܚܕܬܐ ܕܡܠܐܟܐ ܐܕܝܘܡ ܩܐ ܙܟܪܝܐ ܟܗܢܐ، ܘܚܪܬܐ ܒܬܪ ܐܫܬܐ ܝܪ̈ܚܐ ܗܘܝܐ ܝܠܗ ܡܫܚܕܬܐ ܩܐ ܡܪܬܝ ܡܪܝܡ، ܒܚܙܝܐ ܝܘܚ ܐܝܬܢ ܚܕ gap، ܐܝܬܢ ܚܕ ܥܕܢܐ، ܐܝ ܕܐܡܝܪܐ ܠܝ 400 ܫܢ̈ܐ. ܘܐܢܝ 400 ܫܢ̈ܐ ܟܐ ܦܝܫܝ ܩܪܝܐ the silent period، ܝܥܢܝ ܗܝ ܥܕܢܐ ܕܐܝܬܢ ܫܬܝܩܘܬܐ. ܟܠ ܡܢܕܝ ܫܬܝܩܐ ܝܠܗ. ܐܝܟ ܕܐܡܝܪܝ، ܡܠܐܟܝ ܢܒܝܐ ܢܘܒܝ ܠܗ، ܦܪܩ ܠܗ ܟܠܗ ܢܘܒܝܐ، ܘܟܠܗ ܒܢܝ̈ ܝܣܪܝܠ، ܘܟܠܗ ܥܠܡܐ ܒܣܦܪܐ ܝܠܗ ܩܕ ܚܙܐ ܡܘܕܝ ܒܬ ܗܘܐ. ܐܢܝ 400 ܫܢ̈ܐ ܗܝܟ ܡܢܕܝ ܠܝܬܢ. ܐܝܢܐ ܡܢ ܢܓܣܬܢ ܒܚܙܝܐ ܝܘܚ ܩܕ ܐܠܗܐ، ܫܘܒܚܐ ܠܫܡܗ، ܕܝܠܗ ܐܠܗܐ ܕܩܘܠܐ، ܐܝܟ ܕܐܕܝܘܡ ܫܡܥ ܠܢ ܒܓܢܗ ܗܘܡܙܡ ܠܗ ܡܢ ܐܒܪܗܡ ܓܘ تكوين 17، ܓܘ Genesis ܝܢ ܒܪܝܬܐ 17، ܩܕ ܒܚܙܝܐ ܝܘܚ ܒܐܡܪܐ ܝܠܗ: ܐܢܐ ܝܘܢ ܐܠܗܐ ܐܝܠܝ ܫܕܝ. ܐܝܠܝ ܫܕܝ ܝܥܢܝ ܡܥܢܝܐ ܐܠܗܐ ܕpromises، ܐܠܗܐ ܕܩܘܠܐ، ܐܠܗܐ ܕܝܗܒܠ عهد، ܘܠܐ ܕܥܪ ܡܢ ܚܒܪܐ ܕܝܗ. ܐܝܟ ܕܐܡܝܪܗ ܐܫܥܝܐ ܢܒܝܐ، ܡܪܝܐ ܗܘ ܡܢܕܝ ܕܦܠܛ ܡܢ ܦܘܡܐ ܕܡܪܝܐ، ܡܢܕܪܫ ܠܐ ܕܥܪ ܠܟܣܠܗ. ܐܝܟ ܕܡܛܪܐ ܨܠܝܐ ܥܠ ܐܪܥܐ ܘܠܐ ܕܥܪܐ ܠܫܡܝܐ، ܗܕܟܐ ܝܠܗ ܚܒܪܐ ܕܦܠܛ ܡܢ ܦܘܡܐ ܕܡܪܝܐ. ܩܐ ܒܘܬ ܕܐܗܐ ܐܕܝܘܡ ܒܚܙܝܐ ܝܘܚ ܐܝܟ ܕܐܡܝܪܝ ܡܢ ܒܬܪ 400 ܫܢ̈ܐ ܕܫܬܝܩܘܬܐ، ܐܦܢ ܐܚܢܢ ܪܒܐ ܓܗ̈ܐ ܠܐ ܥܒܕܚ تطرق، ܠܐ ܥܒܕܚ ܝܥܢܝ refer ܠܕܐܢܝ ܫܢ̈ܐ ܕ400 ܫܢ̈ܐ، ܒܬ ܚܙܚ ممكن ܚܕ 175 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܗܘܝܐ ܝܢܐ ܪܒܐ ܐܚܘܠܬ̈ܐ، ܗܘܝܐ ܝܢܐ ܪܒܐ ܪܘܒܐ، ܝܢ ثورات، ܝܢ revolutions. ܘܚܕ ܡܢܝܗܝ ܝܗܘܐ ܕܡܩܒܝ̈ܐ، مكابيين، ܐܝܢܝ ܕܓܘܗ ܒܬ ܚܙܚ ܐܘܦ ܬܫܥܝܬܐ ܕܫܡܘܢܝ ܘܫܒܥܐ ܒܢܘܢ̈ܗ ܕܦܝܫܐ ܝܢܐ ܩܛܝܠܐ، ܒܬ ܚܙܝܬܘܢ ܝܠܗ ܓܘ ܬܫܥܝܬܐ ܕܡܩܒܝ̈ܐ، ܐܝܢܝ ܕܝܠܗ ܐܝܟ ܕܐܡܝܪܝ ܚܕ 175 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܙܘܕܐ ܒܨܘܪܐ. ܣܒܒ ܪܒܐ ܡܢܢ ܒܠܟܐ ܚܫܒܝ ܩܕ ܫܡܘܢܝ ܘܩܛܠܐ ܕܒܢܘܢ̈ܐ ܕܝܗ ܝܢܐ ܡܢ ܒܬܪ ܡܫܝܚܐ، ܐܝܢܐ ܠܐ، ܫܡܘܢܝ ܘܩܨܬܐ ܕܝܗ ܝܠܗ 175 ܫܢ̈ܐ ܙܘܕܐ ܒܨܘܪܐ ܡܢ ܩܕܡ ܐܬܝܬܐ ܕܡܪܢ. ܩܕ ܕܥܪܢ ܡܢܕܪܫ ܠܗܡܙܡܢ ܕܐܠܗܐ، ܐܝܢܝ ܕܐܕܝܘܡ ܫܡܝܥܐ ܠܢ ܡܢܕܝ ܩܕܡܝܐ ܓܘ ܒܪܝܬܐ، ܕܡܪܝܐ ܐܠܗܐ ܒܬܦܩܐ ܝܠܗ ܒܐܒܪܗܡ، ܐܝܢܝ ܕܒܒܢ ܐܒܪܗܡ ܒܝܕܥܝܐ ܝܘܚ ܐܨܠܗ ܝܠܗ ܡܢ ܐܘܪ ܕܟܠܕܘ، ܗܢܘ ܕܝܢ ناصرية ܕܐܕܝܘܡ ܓܘ عراق. ܘܒܝܕܥܝܐ ܝܘܚ ܩܕ ܡܪܝܐ ܒܐܡܪܐ ܝܠܗ ܩܐ ܕܝܗ ܩܕ ܦܠܛ ܘܐܙܠ ܕܗܝ ܕܘܟܐ ܕܐܠܗܐ ܒܬ ܪܫܡ ܠܗ ܩܐ ܕܝܗ. ܘܐܒܪܗܡ ܒܫܩܠܐ ܝܠܗ ܓܢܗ، ܟܠܦܬܗ، ܬܘܪ̈ܐ ܕܝܗ، ܥܪ̈ܒܐ ܕܝܗ، ܦܠܛܐ ܝܠܗ، ܒܪܚܫܐ ܝܠܗ، ܠܐ ܝܠܗ ܒܝܕܥܝܐ ܐܝܟܐ ܒܬ ܐܙܠ، ܐܠܐ ܒܝܕܥܝܐ ܝܠܗ ܩܕ ܗܘ ܕܝܠܗ ܩܪܝܗ ܩܐ ܕܐܗܐ ܡܢܕܝ، ܐܝܬܢ ܚܕ ܡܢܕܝ ܒܬ ܥܒܕ ܩܐ ܕܝܗ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܡܢ ܒܬܪ 99 ܫܢ̈ܐ ܙܘܕܐ ܒܨܘܪܐ، ܐܒܪܗܡ ܐܝܬ ܠܗ ܒܟܬܐ ܕܝܠܗ ܚܬܐ ܕܝܗ، ܣܪܐ، ܡܢ ܒܒܐ، ܘܗܪ ܒܕܗܝ ܥܕܢܐ ܙܐ ܐܝܬ ܠܗ ܡܢ ܗܓܪ ܚܕܡܬܐ ܕܝܗ ܒܪܘܢܐ، ܐܝܢܐ ܡܢ ܣܪܐ ܠܝܬ ܠܗ ܒܪܘܢܐ. ܐܠܗܐ ܒܐܬܝܐ ܝܠܗ ܠܟܣܠܗ ܐܕܝܘܡ ܓܘ تكوين، ܒܪܝܬܐ 17، ܒܐܡܪܐ ܝܠܗ: ܒܬ ܗܘܐ ܠܘܟ ܒܪܘܢܐ، ܒܬ ܗܨܠܐ ܠܘܟ ܒܟܬܘܟ ܣܪܐ ܒܪܘܢܐ، ܒܬ ܩܪܬ ܫܡܗ ܐܝܣܚܩ، ܗܢܘ ܕܝܢ اضحك، ܡܢ ܓܚܟܐ. So ܐܗܐ ܡܪܝܐ ܩܘܠܐ ܕܒܝܗܒܐ ܝܠܗ ܩܐ ܐܒܪܗܡ، ܩܕ ܐܘܦ ܫܡܗ ܦܝܫܐ ܝܠܗ ܫܘܚܠܦܐ ܡܢ ܐܒܪܡ ܠܐܒܪܗܡ، ܒܚܙܝܐ ܝܘܚ ܝܠܗ ܚܕ ܩܘܠܐ ܫܪܝܪܐ. ܡܢ ܒܬܪ ܚܕܐ ܫܢܬܐ، ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ ܩܕ ܣܪܐ ܕܡܓܕ ܓܘ ܕܗܝ ܣܝܒܘܬܗ، 90 ܫܢ̈ܐ ܙܘܕܐ ܒܨܘܪܐ، ܒܗܘܝܐ ܝܠܗ ܙܪܥܐ. ܐܝܢܝ ܕܐܗܐ ܝܠܗ ܕܪܒܐ ܓܗ̈ܐ ܟܐ ܐܡܪܢ، ܐܢ ܐܕܝܘܡ ܐܬܚ ܫܩܠܚ ܠܗ ܟܠܗ ܝܘܠܦܢܐ ܕܐܗܐ ܕܘܢܝܐ ܕܐܝܬܠܢ ܐܕܝܘܡ ܐܚܢܢ ܓܘ ܕܐܗܐ ܕܪܐ ܕ21، ܟܠܗ ܐܣܘܬܐ، ܟܠܗ ܕܟܬܘܪ̈ܐ، ܟܠܗ technology، ܟܠܗ ܝܕܥܬܐ ܕܒܣܝܩܐ ܝܢܐ ܐܢܫ̈ܐ ܐܕܝܘܡ ܠܦܠܝܛܐ ܦܪ̈ܝܫܐ ܦܪ̈ܝܫܐ ܓܘ ܫܡܝܐ. ܐܝܢܐ ܠܐ ܝܘܢ ܒܚܫܒܐ ܩܕ ܡܨܝ ܡܝܬܝ ܚܕܐ ܒܟܬܐ ܓܘ 90 ܫܢ̈ܐ، ܘܓܘ ܕܐܗܐ ܝܘܠܦܢܐ ܘܓܘ ܕܐܗܐ ܝܕܥܬܐ ܘܓܘ ܕܐܗܐ technology ܕܐܝܬܢ، ܩܕ ܡܨܝ ܡܝܬܝ ܚܕܐ ܒܟܬܐ 90 ܫܢ̈ܐ، ܘܐܗܐ ܒܟܬܐ ܗܨܠܐ ܒܢܘܢ̈ܐ. ܠܐ ܝܘܢ ܗܡܘܢܐ ܩܕ ܝܘܠܦܢܐ ܕܕܘܢܝܐ ܐܗܐ ܡܢܕܝ ܡܨܐ ܥܒܕ ܠܗ. ܩܐ ܒܘܬ ܕܐܗܐ ܒܬ ܚܙܚ ܩܕ ܟܠ ܡܢܕܝ، ܟܠ ܡܢܕܝ ܕܝܠܗ، ܐܝܟ ܕܐܡܪܚ، supernatural ܩܪܝ ܠܗ، ܝܥܢܝ ܕܝܠܗ ܠܥܠ ܡܢ ܡܨܝܬܐ ܕܒܪܢܫܐ، ܠܘܬ ܡܪܝܐ ܐܠܗܐ ܝܠܗ natural. ܟܠ ܡܢܕܝ ܕܠܐ ܝܠܗ ܟܝܢܝܐ، غير طبيعي، ܩܕ ܗܘܐ، ܠܓܒܐ ܕܡܪܝܐ ܐܠܗܐ ܡܬܡܨܝܢܐ ܝܠܗ، طبيعي ܝܠܗ ܡܨܐ ܕܗܘܐ. ܐܝܟ ܕܐܡܝܪܝ، ܐܕܝܘܡ ܓܘ ܕܪܐ ܕ21، ܘܐܢܐ challenge ܒܬ ܥܒܕܢ، تحدي ܒܬ ܥܒܕܢ، ܩܕ ܟܠܗ ܐܣܘܬ̈ܐ ܕܕܘܢܝܐ، ܡܝܬܝ ܚܕܐ ܒܟܬܐ 99 ܫܢ̈ܐ، 90 ܫܢ̈ܐ، ܩܕ ܗܘܝ ܠܗ ܙܪܥܐ، ناممكن ܝܠܗ ܐܗܐ ܡܢܕܝ ܕܗܘܐ. ܒܕܐܗܐ ܡܠܘܦܢ ܝܠܗ ܡܪܝܐ ܐܠܗܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܩܕ ܚܟܡܬܐ ܕܒܪܢܫܐ ܝܠܗ ܢܙܢܘܬܐ ܠܓܒܐ ܕܐܠܗܐ. حكمة، wisdom ܕܒܪܢܫܐ ܝܠܗ ܢܙܢܘܬܐ، ܣܟܠܘܬܐ ܝܠܗ ܠܓܒܐ ܕܐܠܗܐ. ܠܐ ܚܫܒܚ ܓܢܢ ܩܕ ܐܝܬܠܢ ܦܪܡܝܬܐ ܘܐܝܬܠܢ ܩܪܝܬܐ ܘܐܝܬܠܢ ܝܕܥܬܐ ܘܐܝܬܠܢ ܟܠ ܕܐܢܝ ܡܢܕܝܢ̈ܐ. ܐܝܐ ܟܣ ܡܪܝܐ ܐܠܗܐ ܠܐ ܝܠܗ ܐܢܢܩܝܬܐ. ܐܢܢܩܝܬܐ ܠܘܬ ܡܪܝܐ ܐܠܗܐ ܝܠܗ ܠܒܐ ܕܒܪܢܫܐ، ܨܦܝܘܬܐ ܕܒܪܢܫܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܕܝܘܡ ܡܪܝܐ ܣܓܒܪܬܗ ܩܕܡܝܬܐ ܒܗܘܝܐ ܝܠܗ ܩܐ ܐܒܪܗܡ، ܩܕ ܠܝܬ ܗܘܐ ܠܗ ܙܪܥܐ، ܩܡ ܗܘܝ ܠܗ ܙܪܥܐ. ܐܠܗܐ ܕܩܘܠܐ ܝܠܗ شداي، ܐܠܗܐ ܕܩܘܠܐ. ܒܬ ܚܙܚ ܓܘ ܟܬܒܐ ܩܕܝܫܐ ܡܓܕ ܐܠܗܐ ܝܠܗ ܐܠܗܐ ܕܩܘܠܐ ܝܢ ܠܐ. ܬܝܡܘܢ ܡܢܝ. ܒܬ ܥܒܪܚ ܓܘ ܬܫܥܝܬܐ ܕܫܡܘܐܝܠ. ܒܬ ܚܙܚ ܬܡܐ ܙܐ ܩܕ ܐܝܬܢ ܚܕ ܒܪܢܫܐ ܕܫܡܗ ܝܠܗ ܐܠܩܢܐ ܘܒܟܬܗ ܚܢܐ. ܐܢܝ ܙܐ ܠܝܬ ܗܘܐ ܠܗܘܢ ܙܪܥܐ. ܐܘܦ ܐܢܝ ܩܡ ܗܘܝ ܠܗܘܢ ܙܪܥܐ. ܘܐܕܝܘܡ ܐܢ ܓܫܩܚ ܓܘ ܐܘܢܓܠܝܘܢ، ܕܐܟܝ ܡܪܝܐ ܒܬܦܩܐ ܝܠܗ ܒܙܟܪܝܐ ܒܒܐ ܕܝܘܚܢܢ ܡܥܡܕܢܐ، ܘܒܝܗܒܐ ܝܠܗ ܩܘܠܐ ܩܐ ܕܝܗ ܩܕ ܒܬ ܗܘܝ ܠܗ ܙܪܥܐ. ܐܝܢܐ ܡܢܕܪܫ ܒܬ ܐܡܪܢ ܩܕ ܐܠܗܐ ܝܠܗ ܐܠܗܐ ܕܩܘܠܐ، ܝܬܡܡ ܠܗܘܢ ܗܡܙܡܢܗ، ܫܘܒܚܐ ܠܫܡܗ، ܡܪܝܐ ܗܡܫܐ ܗܡܙܡܢܗ ܬܘܡܡܐ ܝܠܗ. ܩܐ ܛܘܦܣܐ ܓܫܩܘܢ ܐܫܥܝܐ ܢܒܝܐ ܩܦܠܐܘܢ 7 ܓܪܓܐ ܕ14. ܡܪܝܐ 700 ܫܢ̈ܐ ܒܝܗܒܐ ܝܠܗ ܢܒܝܘܬܐ، prophecy، نبوة، ܒܦܘܡܐ ܕܐܫܥܝܐ ܢܒܝܐ. ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ ܘܒܬ ܩܪܝ ܫܡܗ ܥܡܢܘܐܝܠ. ܐܗܐ ܡܢܕܝ ܗܘܐ ܠܗ؟ ܫܘܒܚܐ ܠܫܡܐ ܕܐܠܗܐ، ܗܐ، ܗܘܐ ܠܗ. ܣܒܒ ܐܠܗܐ ܐܠܗܐ ܕܩܘܠܐ ܝܠܗ. ܬܝܡܘܢ ܚܙܝܡܘܢ ܠܡܝܟܐ ܢܒܝܐ. ممكن ܚܕ 600 ܫܢ̈ܐ ܐܘܦ ܗܘ، 700 ܫܢ̈ܐ ܙܘܕܐ ܒܨܘܪܐ ܐܘܦ ܗܘ ܡܢ ܩܕܡ ܡܫܝܚܐ ܢܒܘܝܐ ܝܠܗ. ܢܒܘܝܐ ܝܠܗ ܒܣ ܕܐܦܪܬܐ. ܗܢܐ ܘܕܝܢ ܕܝܠܗ ܒܝܬ ܠܚܡ. ܩܦܠܐܘܢ ܕ5 ܘܓܪܓܐ 2، ܡܝܟܐ ܢܒܝܐ ܢܒܘܝܐ ܝܠܗ: ܐܘܦ ܐܢܬ ܒܝܬ ܠܚܡ، ܕܗܘܐ ܠܟܝ، ܠܐ ܗܘܐ ܠܟܝ ܒܨܘܪܬܐ، ܡܢܟܝ ܒܬ ܦܠܛ ܡܠܟܐ، ܘܗܘ ܒܬ ܡܪܥܐ ܠܛܝܦܝ ܝܣܪܝܠ. ܬܘܡܡ ܠܗ ܐܗܐ ܡܢܕܝ؟ ܗܐ، ܬܘܡܡ ܠܗ ܐܗܐ ܡܢܕܝ ܒܡܘܠܕܐ ܕܡܪܢ ܓܘ ܒܝܬ ܠܚܡ. ܡܠܐܟܝ، ܗܘ ܢܒܝܐ ܐܚܪܝܐ ܐܝܟ ܕܐܡܝܪܝ، ܢܘܒܝ ܠܗ ܓܘ ܩܦܠܐܘܢ ܕ4، ܓܘ ܓܪܓܐ ܐܚܪܝܐ: ܐܢܐ ܒܬ ܫܕܪܢ ܠܐܠܝܐ ܢܒܝܐ ܡܢ ܩܕܡ ܕܐܬܐ ܝܘܡܐ ܕܡܪܝܐ ܓܘܪܐ ܘܨܗܡܢܐ. ܠܐܟܐ ܢܒܝܘܬܐ ܐܢܢܩܝܬܐ ܝܠܗ ܩܕ ܡܦܪܡܢܐ ܕܡܠܐܟܝ ܗܡܙܘܡܐ ܝܠܗ ܒܣ ܬܪܝ ܢܘܒܝ̈ܐ. ܚܕ ܕܝܠܗ ܝܘܚܢܢ ܩܕ ܒܬ ܐܬܐ، ܣܒܒ ܗܘ ܒܬ ܐܙܠ ܒܪܘܚܐ ܕܐܠܝܐ. ܘܚܪܬܐ ܝܠܗ ܐܬܝܬܐ ܕܝܘܡܐ ܕܡܪܝܐ ܓܘܪܐ ܘܨܗܡܢܐ ܝܠܗ ܒܝܘܡܢ̈ܐ ܐܚܪ̈ܝܐ ܐܝܡܢ ܕܡܫܝܚܐ ܒܬ ܐܬܐ. ܗܝܓܗ ܐܠܝܐ ܢܒܝܐ، ܣܒܒ ܗܡܫܐ ܐܡܝܪܘܟܘܢ ܝܘܚ ܐܠܝܐ ܠܐ ܝܠܗ ܡܝܬܐ، ܐܠܐ ܗܝܓܗ ܒܬ ܡܐܬ. ܘܒܬ ܚܙܚ ܓܘ ܓܪܓܐ ܕ6 ܡܢ ܩܦܠܐܘܢ ܕ4 ܕܡܠܐܟܝ، ܒܚܬܡܐ ܝܠܗ ܡܠܐܟܝ ܢܒܝܐ، ܒܚܬܡܐ ܝܠܗ ܢܒܝܘܬܐ ܕܐܘܪܝܬܐ ܟܠܗ ܒلعنة، ܒcurse، ܒܠܥܬܐ. ܣܒܒ ܟܠܗ ܓܘ شريعة ܚܝܝ ܗܘܘ. ܡܘܕܝ ܝܠܗ ܒܚܬܡܐ؟ ܒܐܡܪܐ ܝܠܗ ܒܬ ܡܝܬܐ ܝܘܡܐ ܕܡܪܝܐ ܓܘܪܐ ܘܨܗܡܢܐ، ܒܬ ܡܕܥܪ ܠܒܐ ܕܐܒܗ̈ܐ ܥܠ ܒܢܘܢ̈ܐ ܘܠܒܐ ܕܒܢܘܢ̈ܐ ܥܠ ܐܒܗ̈ܐ. ܠܐ ܝܘܬ ܐܢܬ ܘܡܚܢ ܐܪܥܐ ܒܚܪܡܐ. ܡܪܝܐ ܒܐܡܪܐ ܝܠܗ، ܠܐ ܗܘܝܬ ܐܢܬ ܘܡܚܢ ܠܐܪܥܐ ܒܚܪܡܐ. ܒܚܬܡܐ ܝܠܗ ܢܒܝܘܬܐ ܕܐܘܪܝܬܐ ܟܠܗ ܒܕܐܗܐ ܚܒܪܐ ܕܚܪܡܐ، ܣܒܒ ܗܝܓܗ شريعة ܝܗܘܐ. ܐܝܢܐ ܡܢ ܚܕܬܐ، ܗܝܓܗ ܫܪܘܝܐ ܝܠܗ ܐܚܪܢܐ ܙܒܢܐ ܕنعمة، ܙܒܢܐ ܕܛܝܒܘܬܐ، ܘܙܒܢܐ ܕܫܦܩܬ. ܩܐ ܒܘܬ ܕܐܗܐ ܐܕܝܘܡ ܒܚܙܝܐ ܝܘܚ ܩܕ ܡܪܝܐ ܒܐܬܝܐ ܝܠܗ ܘܗܡܙܘܡܐ ܩܐ ܕܝܢ ܒܦܘܡܐ ܕܠܘܩܐ، ܩܕ ܕܐܟܝ ܙܟܪܝܐ ܝܗܘܐ ܚܕ ܟܗܢܐ، ܒܒܐ ܕܝܘܚܢܢ ܡܥܡܕܢܐ. ܙܟܪܝܐ ܝܗܘܐ ܚܕ ܡܢ ܕܐܢܝ ܐܡܪܚ teams ܝܢ فرقة ܐܝܬ ܗܘܐ ܠܗܘܢ ܓܘ ܟܗܢ̈ܐ، ܣܒܒ ܒܙܒܢܐ ܕܕܘܝܕ ܡܠܟܐ ܐܝܬ ܗܘܐ ܩܘܪܒܐ ܕ20,000 ܟܗܢ̈ܐ. ܘܐܢܝ ܟܠ ܥܕܢܐ ܠܐ ܡܨܝ ܗܘܘ ܕܥܒܪܝ ܗܘܘ ܥܒܕܝ ܗܘܘ ܚܠܡܬ، 20,000 ܟܗܢ̈ܐ. So ܕܘܝܕ ܡܠܟܐ ܡܘܕܝ ܗܘܐ ܥܒܝܕܐ؟ ܦܘܠܝܐ ܗܘܐ ܠ24 ܣܝܥܬ̈ܐ ܕܟܗܢ̈ܐ. ܟܠ ܚܕ ܡܢܝܗܝ ܡܢ ܕܐܗܐ ܕܣܬܐ ܝܗܘܐ 1000 ܟܗܢ̈ܐ ܓܘܗ. ܘܐܢܝ ܟܠ ܐܫܬܐ ܝܪ̈ܚܐ ܒܬ ܗܘܝܐ ܗܘܐ ܦܪܣܬ، ܚܕ ܡܢ ܕܐܢܝ 1000 ܒܬ ܥܒܪ ܗܘܐ، ܒܬ ܥܒܕ ܗܘܐ ܚܠܡܬ ܓܘ ܩܕܘܫ ܩܘܕܫ̈ܐ، ܒܬ ܡܩܪܒ ܗܘܐ ܒܣܡܐ. ܚܙܝܡܘܢ ܐܠܗܐ ܫܘܒܚܐ ܠܫܡܗ ܕܐܟܝ ܝܠܗ ܡܥܓܒܢܐ ܓܘ timing ܕܝܗ، ܓܘ ܥܕܢܬ̈ܐ ܕܝܗ. ܗܕܟܐ ܡܘܥܒܕܐ ܠܗ، ܡܘܪܝܙܐ ܠܗ ܐܠܗܐ ܡܕܒܪܢܘܬܗ، ܩܕ ܒܬ ܐܬܝܐ ܗܝ ܥܕܢܐ ܕܙܟܪܝܐ ܟܗܢܐ ܒܬ ܥܒܪ ܠܩܕܘܫ ܩܘܕܫ̈ܐ ܩܕ ܕܪܐ ܒܣܡܐ، ܬܡܐ ܒܬ ܐܬܝܐ بشارة، ܬܡܐ ܒܬ ܐܬܝܐ ܡܫܚܕܬܐ ܕܒܪܘܢܐ ܩܕ ܒܬ ܗܘܝ ܠܗ. ܙܟܪܝܐ، ܡܥܢܝܐ ܕܝܗ زكريا، ܡܥܢܝܐ ܕܝܗ ܝܗܘܗ ܒܬ ܬܟܪ. ܝܗܘܗ ܒܬ ܬܟܪ، ܝܢ ܐܠܗܐ ܒܬ ܬܟܪ. ܘܫܡܐ ܕܒܟܬܗ ܝܠܗ، ܐܚܢܢ ܝܐܡܪܚ ܠܗ ܐܠܝܫܒܥ، ܐܝܢܐ ܒܠܫܢܐ عبري ܠܐ ܝܠܗ ܐܠܝܫܒܥ، ܝܠܗ ܐܠܝܫܒܥ، ܒ V، ܐܝܟ Victor، ܝܘ ܐܠܝܫܒܥ. ܝܥܢܝ ܐܠܗܐ ܝܠܗ ܐܠܗܐ ܕܡܨܐ ܕܒܢܬ ܐܠܗ، ܝܢ ܐܠܗܐ ܟܐ ܬܡܡ ܠܩܘܠܐ ܕܝܗ. So، ܐܝܡܢ ܕܐܠܗܐ ܒܦܘܡܐ ܕܓܒܪܐܝܠ ܡܠܐܟܐ ܡܘܟܪܙ ܠܗ ܩܐ ܙܟܪܝܐ ܩܕ ܒܬ ܗܘܐ ܒܪܘܢܐ ܩܐ ܕܝܗ ܕܝܠܗ ܝܘܚܢܢ، ܒܚܙܝܐ ܝܘܚ ܝܘܚܢܢ ܗܘܐ ܠܗ ܕܝܠܗ ܡܥܢܝܐ ܕܝܗ ܐܠܗܐ ܒܬ ܥܒܕ ܪ̈ܚܡܐ، ܘܐܠܗܐ ܕܟܪܗ، زكريا ܕܟܪܗ ܐܠܗܐ، ܘܬܘܡܡ ܠܗ ܩܘܠܗ. So، ܝܘܚܢܢ ܚܢܢܐ، ܙܟܪܝܐ ܫܡܐ ܕܒܒܗ ܡܥܢܝܐ ܕܝܗ ܐܠܗܐ ܒܬ ܬܟܪ، ܘܐܠܝܫܒܥ ܡܥܢܝܐ ܕܝܗ ܐܠܗܐ ܩܘܠܗ ܒܬ ܬܡܡ ܠܗ. ܘܟܬܒܐ ܩܕܝܫܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ ܩܕ ܐܗܐ ܝܗܘܐ ܚܠܡܬܐ ܕܝܗ ܡܢ ܒܝܬܘܬܐ ܕܐܒܝܐ. ܐܘܦ ܐܝܢ ܐܚܢܢ ܟܐ ܡܦܠܚܚ ܠܗ ܐܒܝܐ، ܣܒܒ ܡܬܚ ܒܝܬ ܘܛܦܐ ܚܘܬܗ، ܐܝܢܐ ܐܝܢ ܐܒܝܐ، ܝܥܢܝ ܒܒܝ ܝܗܘܐ، ܝܢ ܒܒܝ ܐܠܗܐ، ܐܗܐ ܝܠܗ ܡܥܢܝܐ ܕܝܗ. So، ܩܕ ܚܬܡܢ ܒܚܕ ܡܢܕܝ ܪܒܐ ܒܟܪܝܘܬܐ ܒܬ ܐܡܪܢ، ܕܥܪܚ ܨܠܡܢܚ ܐܢܐ ܘܐܚܬܘܢ ܚܕ 2024 ܫܢ̈ܐ ܡܢ ܩܕܡ ܐܕܝܐ ܠܒܬܪܐ. ܒܬ ܚܙܚ ܓܘ ܗܝܟܠܐ ܥܒܝܪܐ ܝܠܗ ܙܟܪܝܐ، ܩܕܡܬܐ ܓܠܕܐ ܝܠܗ ܒܠܟܐ. ܩܕܡܬܐ ܓܠܕܐ ܝܠܗ ܣܒܒ ܬܪܝ ܓܗ̈ܐ، ܬܪܝ ܥܕܢܬ̈ܐ ܕܗܘܝ ܕܪܝ ܗܘܐ ܒܣܡܐ، ܚܕ ܝܗܘܐ ܩܕܡܬܐ ܓܠܕܐ ܘܗܝ ܕܬܪܝ ܝܗܘܐ ܒܪܡܫܐ. ممكن ܩܕܡܬܐ ܓܠܕܐ ܙܟܪܝܐ ܗܘܐ ܠܗ ܥܒܝܪܐ ܓܘ ܩܕܘܫ ܩܘܕܫ̈ܐ ܩܕ ܕܪܐ ܒܣܡܐ. ܨܢܛܐ ܝܠܗ ܐܝܟ ܕܐܡܪܚ، ܫܠܝܘܬܐ ܝܠܗ، ܩܠܐ ܠܝܬܢ. ممكن ܒܢܘܫܗ ܝܠܗ ܐܚܟܝ، ܚܕܟܡܐ ܐܢܫ̈ܐ ܗܠܒܬ ܐܝܬܢ ܓܘ ܗܝܟܠܐ ܩܡ ܬܪܥܐ. ܓܘ ܕܗܝ ܒܐܡܪܐ ܝܠܗ ܓܒܪܐܝܠ ܢܒܝܐ، ܓܒܪܐܝܠ ܡܠܐܟܐ ܒܦܠܛܐ ܝܠܗ ܘܒܐܡܪܐ ܝܠܗ ܩܐ ܕܝܗ: ܙܟܪܝܐ، ܨܠܘܬܘܟ ܦܝܫܠܗ ܩܘܒܠܬܐ، ܘܒܬ ܗܘܝ ܠܘܟ ܒܪܘܢܐ، ܘܒܬ ܩܪܬ ܫܡܗ ܝܘܚܢܢ. ܓܒܪܐܝܠ، ܓܒܪܝܐܝܠ، ܡܥܢܝܐ ܕܝܗ ܡܢܕܪܫ، ܝܥܢܝ ܐܢܫܐ ܚܝܠܢܐ ܕܐܠܗܐ. ܓܒܪܐܝܠ ܡܫܚܘܕܐ ܝܠܗ، ܡܠܐܟܐ ܓܒܪܐܝܠ ܡܫܚܘܕܐ ܝܠܗ ܩܐ ܙܟܪܝܐ ܩܕ ܒܬ ܗܘܝ ܠܘܟ ܒܪܘܢܐ. ܐܝܢܐ ܚܙܝܡܘܢ، ܙܟܪܝܐ ܟܗܢܐ ܡܢ ܓܒܐ ܕܩܒܠ ܠܗ ܗܡܙܡܢܗ ܗܪ ܓܘ ܕܗܝ ܥܕܢܐ، ܚܪܝܫܐ ܫܘܪܐ ܠܗ ܬܚܡܘܢܐ ܐܝܟ ܒܪܢܫܐ. ܝܐ ܡܠܐܟܐ ܓܒܪܐܝܠ، ܫܒܘܩ ܡܬܢܐ ܒܚܕ ܛܘܦܣܐ ܕܪܡܐ. ܝܐ ܡܠܐܟܐ ܓܒܪܐܝܠ، ܐܕܝܐ ܐܢܐ ܝܘܢ ܓܘܪܐ ܒܫܢ̈ܐ، ܘܒܟܬܝ ܐܠܝܫܒܥ ܝܠܗ ܓܘܪܬܐ ܒܫܢ̈ܐ. ܐܚܢܢ ܕܐܟܝ ܒܬ ܗܘܝ ܠܢ ܒܪܘܢܐ؟ ܡܘ ܗܘܐ ܠܗ؟ ܙܟܪܝܐ ܥܒܪܗ ܓܘ شكوك، ܥܒܪܗ ܓܘ doubts، ܓܘ ܦܘܫܟܐ. ܐܗܐ ܝܠܗ ܐܝܡܢ ܕܐܚܢܢ ܐܝܟ ܒܢܝ̈ܢܫܐ ܚܕܟܡܐ ܓܗ̈ܐ ܟܐ ܓܫܩܚ ܒphilosophy، ܟܐ ܓܫܩܚ ܒhistory، ܟܐ ܓܫܩܚ ܒpsychology، ܟܐ ܓܫܩܚ ܒܡܢܕܝܢ̈ܐ ܐܚܪ̈ܢܐ، ܩܕ ܟܐ ܡܙܝܕܐ ܠܗ ܝܕܥܬܐ ܕܝܢ، ܝܘܠܦܢܐ ܕܝܢ ܐܝܟ ܒܪܢܫܐ، ܟܐ ܫܪܚ ܟܐ ܡܢܫܝܚ ܠܗ ܓܢܒܪܘܬܐ ܘܚܝܠܐ ܕܐܠܗܐ. ܟܐ ܫܪܚ ܟܐ ܨܠܡܢܚ ܩܕ ܐܚܢܢ ܐܝܟ ܒܪܢܫܐ، ܠܐ، ܡܬܡܨܝܢܬܐ ܝܠܗ ܩܕ ܐܚܢܢ ܐܝܟ ܒܪܢܫܐ ܗܘܝ ܠܢ reason، ܗܘܝ ܠܢ questions، ܩܕ ܒܩܪܚ ܕܐܟܝ ܐܗܐ ܡܢܕܝ ܒܬ ܗܘܐ. ܪܦܝ ܠܗ ܗܝܡܢܘܬܐ ܕܝܗ. ܪܦܝ ܠܗ ܗܝܡܢܘܬܐ ܕܝܗ. ܘܐܝܡܢ ܕܪܦܝ ܠܗ ܗܝܡܢܘܬܐ ܕܝܗ، ܒܚܙܝܐ ܝܘܚ ܓܒܪܐܝܠ ܡܠܐܟܐ ܠܐ ܐܡܝܪܗ ܩܐ ܕܝܗ ܗܐ، ܚܙܝ ܒܬ ܦܫܩܢܗ ܩܐ ܕܝܘܟ ܕܐܟܝ ܒܬ ܗܘܝܐ. ܣܒܒ ܗܝܡܢܘܬܘܟ ܪܦܝ ܠܗ، ܩܐ ܒܘܬ ܕܐܗܐ ܒܬ ܬܠܡܢܘܟ. ܐܠܗܐ ܒܬ ܬܠܡ ܠܘܟ. ܘܐܢܐ ܘܐܢܬ ܘܟܠ ܚܕ ܡܢܢ ܒܚܙܝܐ ܝܠܗ، ܐܝܡܢ ܕܚܕܐ ܪܦܦܐ، ܚܕܐ ܪܦܦܐ، ܗܘܝ ܠܢ ܫܟܘܬܐ، ܦܘܫܟܐ، ܗܘܝ ܠܢ doubt ܒܗܡܙܡܢ ܕܡܪܝܐ، ܕܦܝܫܬܐ ܝܠܗ ܟܬܝܒܬܐ ܓܘ ܕܐܗܐ ܟܬܒܐ ܩܕܝܫܐ، ܐܘܦܢ ܝܠܗ ܛܦܐ ܓܘܗ، ܚܕ ܪܦܦܐ ܩܡ ܗܘܝ ܠܢ ܫܟܘܬܐ ܒܝܗ، ܩܡ ܗܘܝ ܠܢ إيمان متزعزع ܒܝܗ، ܗܝ ܥܕܢܐ ܒܬ ܦܝܫܚ ܬܘܠܡܐ ܐܘܦ ܐܚܢܢ. ܣܒܒ ܡܢܕܝ ܕܦܝܫܐ ܝܠܗ ܟܬܝܒܐ ܒܡܪܝܐ ܝܠܗ وحي إلهي، ܓܪܓ ܩܒܠܚ ܠܗ ܐܝܟ ܕܝܠܗ. ܩܐ ܒܘܬ ܕܐܗܐ ܡܠܐܟܐ ܬܘܠܡ ܠܗ ܒܐܘܪܚܐ ܕܡܪܝܐ، ܬܘܠܡ ܠܗ ܩܐ ܙܟܪܝܐ، ܐܘܦܢ ܝܗܘܐ ܟܗܢܐ، ܩܡ ܬܠܡ ܠܗ. ܐܡܝܪܗ ܠܠܐ ܒܬ ܗܘܝܬ. ܘܡܓܕ ܗܘܐ ܠܗ ܠܠܐ. ܫܬܩ ܠܗ. ܗܘ ܠܫܢܐ ܕܫܒܚ ܗܘܐ ܒܝܗ ܩܐ ܐܠܗܐ ܩܛܥ ܠܗ ܠܫܢܐ ܕܝܗ. ܐܘܦ ܠܫܢܐ ܕܝܝ ܘܕܝܘܟ ܒܬ ܩܛܥ، ܐܘܦܢ ܝܘܚ ܐܚܢܢ ܟܗܢ̈ܐ، ܐܘܦܢ ܝܘܚ ܥܠܢ̈ܐ، ܐܘܦܢ ܝܘܚ ܫܡܫ̈ܐ، ܐܢ ܩܡ ܗܘܝ ܠܢ ܫܟܘܬܐ ܘܚܫܒ ܠܢ ܓܢܢ ܩܕ ܐܚܢܢ ܒܘܫ ܝܘܚ ܦܪܡܝܢ̈ܐ ܡܢ ܗܡܙܡܢ ܕܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܐܘܦ ܐܚܢܢ ممكن ܠܫܢܢ ܒܬ ܦܐܫ ܫܩܝܠܐ، ܐܘܦ ܐܝܕܬܢ ܐܚܪܢܐ ܒܬ ܪܦܝ ܩܕ ܠܐ ܡܣܩܚ ܩܘܠܣ̈ܐ ܘܫܘܒܚܐ ܠܫܡܐ ܕܡܪܝܐ. ܐܝܢܐ ܚܕ ܐܢܫܐ ܒܬ ܒܩܪ، ܒܬ ܐܡܪ ܡܪܝ ܥܒܕܝܫܘܥ ܪܒܐ ܨܦܝܝ، ܚܙܚ ܐܢܬ ܗܡܙܘܡܐ ܝܘܬ ܒܣ ܕܙܟܪܝܐ، ܩܕ ܒܐܡܪܐ ܝܘܬ ܐܡܝܪܗ ܩܐ ܡܠܐܟܐ ܕܐܟܝ ܒܬ ܗܘܝܐ ܐܗܐ ܡܢܕܝ، ܣܒܒ ܐܢܐ ܓܒܪܐ ܓܘܪܐ ܒܫܢ̈ܐ ܝܘܢ. ܚܙܚ ܐܘܐ ܩܡ ܗܘܐ ܠܗ ܠܠܐ. ܐܝܢܐ ܩܡܘܕܝ ܡܪܬܝ ܡܪܝܡ، ܗܪ ܐܘܦ ܡܪܬܝ ܡܪܝܡ 15 ܫܢ̈ܐ ܝܗܘܐ، ܐܘܦ ܐܝ ܐܡܝܪܗ ܩܐ ܡܠܐܟܐ ܓܒܪܐܝܠ ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܐܕܝܐ ܡܪܬܝ ܡܪܝܡ ܠܐ ܝܠܗ ܓܘܪܬܐ ܒܫܢ̈ܐ. ܡܪܬܝ ܡܪܝܡ ܝܠܗ ܙܥܘܪܬܐ، ܐܝܢܐ ܡܪܬܝ ܡܪܝܡ ܠܐ ܝܠܗ ܓܒܝܪܬܐ. ܒܘܩܪܐ ܗܕܟܐ ܒܬ ܗܘܐ. ܗܐ، ܩܡܘܕܝ ܒܬ ܐܡܪܢ ܐܒܗ̈ܬܐ ܕܝܢ ܒܐܡܪܐ ܝܢܐ ܩܡܘܕܝ ܙܟܪܝܐ ܗܘܐ ܠܗ ܠܠܐ؟ ܣܒܒ ܙܟܪܝܐ ܓܪܓ ܗܝܟ ܥܕܢܐ ܫܟܘܬܐ ܠܐ ܗܘܝ ܗܘܐ ܠܗ ܒܗܡܙܡܢ ܕܡܪܝܐ. ܣܒܒ ܝܗܘܐ ܟܗܢܐ. ܓܪܓ ܗܡܢ ܗܘܐ ܒܕܗܘ ܡܢܕܝ ܕܦܠܛ ܠܗ ܡܢ ܦܘܡܐ ܕܡܠܐܟܐ ܓܒܪܐܝܠ. ܐܝܢܐ ܡܪܬܝ ܡܪܝܡ ܠܐ ܝܗܘܐ ܟܗܢܐ. ܡܪܬܝ ܡܪܝܡ ܝܗܘܐ ܚܕܐ ܒܪܬܐ ܒܬܘܠܬܐ ܦܫܝܛܬܐ. ܩܐ ܒܘܬ ܕܐܗܐ ܡܪܬܝ ܡܪܝܡ ܠܐ ܐܡܝܪܗ ܩܐ ܕܝܗ ܓܒܪܐܝܠ ܡܠܐܟܐ ܒܬ ܗܘܝܬ ܠܠܐ. ܠܐ. ܐܠܐ ܦܝܫܠܗ ܗܠ ܐܝܓܗ ܕܒܛܢܐ ܘܗܘܨܠ ܠܗ ܠܦܪܘܩܐ ܕܥܠܡܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܚܕ ܡܢܕܝ ܒܣܝܡܐ ܝܠܗ ܐܕܝܘܡ ܩܕ ܝܠܗ ܙܟܪܝܐ ܘܒܟܬܗ، ܚܕ ܡܢܕܝ ܫܦܝܪܐ ܝܠܗ ܩܕ ܒܟܬܒܐ ܝܠܗ ܠܘܩܐ ܩܐ ܕܝܢ ܒܐܡܪܐ ܝܠܗ ܝܗܘܐ ܐܢܫ̈ܐ ܙܕܝܩ̈ܐ، ܢܛܪ̈ܢܐ ܕܦܘܩܕܢ̈ܐ ܕܐܠܗܐ، ܘܟܠܗ ܦܘܩܕܢ̈ܐ ܕܐܠܗܐ ܒܟܐܢܘܬܐ، ܒܒܪ ܕܒܝܩܐ ܝܗܘܐ. ܝܗܘܐ righteous people. ܝܗܘܐ ܚܕܟܡܐ ܐܢܫ̈ܐ ܪܒܐ ܨܦܝܝ ܩܡ ܥܝܢܐ ܕܐܠܗܐ. ممكن ܪܒܐ ܓܗ̈ܐ، ܒܠܟܐ ܐܢܐ ܘܐܢܬ، ܩܡ ܥܝܢܐ ܕܒܢܝ̈ܢܫܐ ܒܬ ܗܘܚ ܨܦܝܝ ܐܢܫ̈ܐ. ܐܝܢܐ ܩܡ ܥܝܢܐ ܕܐܠܗܐ ܠܐ ܝܘܚ ܨܦܝܝ ܐܢܫ̈ܐ. ܠܐ ܣܦܪܬ ܘܚܫܒܬ ܐܢܐ ܘܐܢܬ ܡܪܝܐ ܒܬ ܩܒܠ ܠܢ. ܣܒܒ ܐܠܗܐ ܟܐ ܚܙܐ ܠܒܐ ܕܒܪܢܫܐ ܐܝܟ ܕܐܡܝܪܗ ܓܘ ܫܡܘܐܝܠ ܢܒܝܐ. ܐܠܗܐ ܟܐ ܓܫܩ ܠܠܒܐ ܕܒܪܢܫܐ ܘܠܐ ܓܘ ܥܝܢܐ ܕܒܪܢܫܐ. So ܐܢܝ ܬܪܝ ܓܢܬ̈ܐ ܝܗܘܘ ܚܕܟܡܐ ܐܢܫ̈ܐ ܦܫܝܛܐ. ܙܟܪܝܐ ܘܒܟܬܗ ܐܠܝܫܒܥ ܚܕܟܡܐ ܐܢܫ̈ܐ ܦܫܝܛܐ ܝܗܘܘ. ܝܗܘܘ ܟܠܗ ܦܘܩܕܢ̈ܐ ܕܐܠܗܐ ܕܠܐ ܠܘܡܐ ܕܒܝܩܐ ܝܗܘܘ. ܘܩܡ ܥܝܢܐ ܕܡܪܝܐ ܦܝܫܐ ܝܗܘܘ ܩܘܒܠܐ. ܘܛܘܒܐ ܥܠܘܟ، ܘܛܘܒܐ ܥܠܟܝ ܐܝܡܢ ܕܐܠܗܐ ܩܒܠ ܠܘܟ. ܐܝܡܢ ܕܚܩܪܐ ܗܘܐ ܠܢ ܡܢ ܐܠܗܐ ܘܠܐ ܡܢ ܒܪܢܫܐ، ܐܝܟ ܕܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ. ܚܘܒ ܐܠܗܐ ܡܨܝ ܗܘܐ ܓܒܝ ܗܘܐ ܚܕܟܡܐ ܐܢܫ̈ܐ ܐܚܪ̈ܢܐ، ܡܨܝ ܗܘܐ ܓܒܝ ܗܘܐ ܚܕ عائلة ܪܒܐ ܒܘܫ ܦܪܝܫܬܐ، ܡܨܝ ܗܘܐ ܓܒܝ ܗܘܐ ܚܕ عائلة ܕܝܗܘܐ ܪܒܐ ܪܒܐ زناجين ܘܒܢܝ̈ ܡܠܟܘܬܐ ܓܘܪܬܐ. ܠܐ، ܓܘܒܝ ܠܗ ܚܕܟܡܐ ܐܢܫ̈ܐ ܦܫܝܛܐ، ܚܕܟܡܐ ܐܢܫ̈ܐ ܡܣܟܢ̈ܐ، ܐܘܐ ܟܗܢܐ ܝܠܗ ܘܐܘܐ ܒܟܬܗ ܚܕܐ ܒܟܬܐ ܦܫܝܛܬܐ ܝܠܗ. ܠܐ ܙܘܕܐ ܠܐ ܒܨܘܪܐ. ܡܨܝ ܗܘܐ ܡܪܢ ܝܫܘܥ ܡܫܝܚܐ ܓܒܝ ܗܘܐ ܟܠܗ علماء ܝܠܝܦ̈ܐ، ܐܝܟ ܢܝܩܕܝܡܘܣ ܒܝܕܥܬܐ ܕܝܗ ܐܝܢܐ ܦܠܝܛ ܠܗ ܒܣܟܠܘܬܐ. ܠܐ ܝܗܘܐ ܦܪܡܘܝܐ ܡܘܕܝ ܝܗܘܐ ܡܫܝܚܐ ܒܐܡܪܐ. ܚܕ ܗܡܙܡܢ ܪܘܚܢܝܬܐ ܡܫܝܚܐ ܐܡܝܪܗ ܩܐ ܕܝܗ، ܗܘܐ ܠܗ ܣܟܠܐ ܢܝܩܕܝܡܘܣ. ܠܐ ܡܨܝ ܠܗ ܕܦܪܡܝ ܗܘܐ ܠܗ. ܣܒܒ ܣܡܝܘܬܐ ܡܘܝܐ ܝܠܗ ܥܠ ܥܝܢ̈ܐ، ܓܘܫܩ ܠܗ ܚܕ ܒܪܢܫܐ. ܕܐܟܝ ܐܢܫܐ ܒܗܝ ܡܢܕܪܫ ܩܡܘ ܡܨܝܐ ܕܥܒܪ ܠܟܣܐ ܕܝܡܗ ܘܚܕܐ ܓܗܐ ܐܚܪܬܐ ܦܐܫ ܒܪܝܐ؟ ܡܫܝܚܐ ܓܘܒܝ ܠܗ 12 ܐܢܫ̈ܐ ܦܫܝܛܐ، ܗܕܝܘܛܐ. ܚܕܟܡܐ ܐܢܫ̈ܐ ܕܠܝܬ ܠܗܘܢ ܠܐ ܝܕܥܬܐ ܘܠܐ ܝܘܠܦܢܐ. ܩܡ ܓܒܝ ܠܗܘܢ، ܩܡ ܥܒܕ ܠܗܘܢ علماء ܕܕܘܢܝܐ. ܩܕ ܐܕܝܘܡ علماء ܘprofessors ܘܟܬܒ̈ܐ ܟܠܗ، ܗܠ ܐܕܝܘܡ ܒܟܬܒܐ ܝܢܐ ܒܣ ܕܐܪܒܥܐ ܐܘܢܓܠܝܘܢ̈ܐ ܕܟܬܝܒܐ ܠܗܘܢ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ ܘܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܩܐ ܕܝܢ. So ܡܫܝܚܐ ܝܢ ܐܠܗܐ تدخل ܝܥܒܕ ܓܘ ܥܕܢܐ ܕܠܚܡܐ ܩܐ ܕܝܗ. ܐܠܗܐ ܡܨܝ ܗܘܐ ܒܠܟܐ ܩܡ 4000 ܫܢ̈ܐ ܐܬܝ ܗܘܐ ܠܦܬܐ ܕܥܠܡܐ. ܠܐ، ܥܕܢܐ، ܟܠ ܡܢܕܝ ܝܠܗ ܥܕܢܐ. ܐܝܟ ܕܐܡܝܪܗ ܦܘܠܘܣ ܩܐ ܕܝܢ ܫܠܝܚܐ، ܐܝܡܢ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܩܐ ܒܘܬ ܕܐܗܐ ܐܕܝܘܡ ܫܘܒܚܐ ܠܫܡܐ ܕܡܪܝܐ، ܩܕ ܩܡ ܝܗܒܠ ܠܢ ܫܚܕܐ ܚܕ ܒܐܒܪܗܡ، ܐܝ ܕܬܪܝ ܩܡ ܝܗܒܠ ܠܢ ܫܚܕܐ ܒܐܠܩܢܐ، ܘܚܢܐ ܩܡ ܗܘܝ ܠܗ ܒܪܘܢܐ، ܒܬܪ ܕܗܝ ܥܕܢܐ ܩܡ ܗܘܝ ܠܢ ܐܕܝܘܡ ܫܚܕܐ ܒܝܘܚܢܢ ܡܥܡܕܢܐ، ܘܐܢ ܡܪܝܐ ܒܣܡܐ ܠܗ ܩܐ ܚܕܒܫܒܐ ܕܒܐܬܝܐ ܝܠܗ، ܡܪܝܐ ܒܬ ܣܓܒܪ ܒܐܘܪܚܐ ܕܓܒܪܐܝܠ ܡܠܐܟܐ ܠܡܪܬܝ ܡܪܝܡ، ܩܕ ܒܬ ܝܗܒܠ ܠܢ ܗܘ ܫܚܕܐ ܒܘܫ ܒܣܝܡܐ ܘܥܠܝܐ ܘܠܥܠ ܡܢ ܟܠܗ، ܗܘ ܕܝܠܗ ܗܘܝܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. So ܐܠܗܐ ܒܚܬܡܬܐ ܕܗܡܙܡܬܝ، ܐܠܗܐ ܟܐ ܥܒܕ ܠܗܘܢ ܚܝܢ ܚܕܟܡܐ ܓܗ̈ܐ ܝܫܩܠ ܠܗܘܢ ܩܐ ܓܢܗ، ܩܕ ܡܝܬܐ ܡܢ ܒܬܪ ܕܝܢ ܡܢܕܝܢ̈ܐ ܛܒ̈ܐ ܒܣܝܡ̈ܐ. So ܐܢܬ ܝܘܬ ܗܙܪ، ܝܘܬ ܗܙܪ ܩܕ ܐܠܗܐ احتلال ܫܩܠ ܠܗܘܢ ܚܝ̈ܐ ܕܝܘܟ، ܩܕ ܡܦܠܚ ܠܗܘܢ ܩܐ ܚܩܪܐ ܕܫܡܐ ܩܕܝܫܐ. ܗܙܪ ܝܘܬ ܝܢ ܠܐ ܝܘܬ ܗܙܪ؟ ܐܠܗܐ ܒܪܟ ܠܘܟܘܢ.